ໜໍ່ໄມ້ ຊຸບໜໍ່ໄມ້ ຊຸບໜໍ່ໄມ້ກັບໄຂ່ຕົ້ມພີ່ນ້ອງ. ຜັກເຄື່ອງຄຽງກໍແມ່ນໄຂ່ຕົ້ມ ແຄຣອດ ໝາກແຕງ ແລະກຳໜຶ່ງໝາກອຶ ໝາກຖົ່ວ ຫອມປ້ອມເນາະພີ່ນ້ອງເນາະ. ຫຼາຍສິ່ງຫຼາຍຢ່າງ ມັນຍັງແບບ ເປັນຫຍັງຄືຜັກຫຼາຍແທ້ ມັນຊິໄດ້ອັດຖະລົດໃນການກິນ. ມາເບິ່ງ ມາເບິ່ງ ໝູ່ເຈົ້າຊຸບໜໍ່ໄມ້ ໝູ່ເຈົ້າຊຸບຈັ່ງໃດພີ່ນ້ອງ? ຊຸບຄືກັນບໍ່? ຖ້າບໍ່ຊຸບຄືກັນ ເວົ້າສູ່ກັນຟັງ ເວົ້າສູ່ກັນຟັງ. ອັນນີ້ໜໍ່ໄມ້ຖົງສອງຖົງ ຍາຍເຈີຍເຮັດໄວ້ແຕ່ເກົ່າ ເຮັດຄລິບໃຫ້ໝູ່ເບິ່ງຢູ່. ບາດນີ້ກໍມາປາດຖົງອອກ ກໍເອົາມາຕົ້ມນ້ຳ ແລ້ວກໍມາລ້າງຈັກສອງສາມນ້ຳເດ້ພີ່ນ້ອງ. ລ້າງແລ້ວກໍປັ້ນໃຫ້ມັນຈະເດັດ ຈະເດັດ ຈະເດັດນ້ຳ ຈະເດັດນ້ຳຄັກໆ ຄືໃຫ້ມັນແຫ້ງຄັກໆນະພີ່ນ້ອງ. ເຮົາກໍປັ້ນຢານາງ ແລ້ວກໍເອົາມາເທໃສ່ກະທະ ຕັ້ງໄວ້ ໃສ່ຕະໄຄລົງໄປ ທຸບຕະໄຄກ່ອນເດີ ເພາະມັນຈະໄດ້ມີກິ່ນຫອມຂອງຕະໄຄ. ເຈົ້າຊິເຮັດຫຍັງຍາຍເຈີຍ? ອັນນີ້ເຂົາຮ້ອງອຸໜໍ່ໄມ້ ອຸ ອຸ ໝາຍເຖິງວ່າ ເອົາໜໍ່ໄມ້ນີ້ມາກັບຢານາງ ຍ້ອງໃສ່ກັນໃຫ້ມັນຂຸ້ນໆນະ. ໃສ່ພິກລົງໄປສາມໜ່ວຍ ຍາຍເຈີຍນະ ໃສ່ນ້ຳປາແດກລົງໄປປະມານສອງໂບ່ງ 2 ຊ້ອນໂຕະ ແລ້ວກໍໃສ່ຫຍັງລະ ໃສ່ຜົງສົດລົງໄປເຄິ່ງຊ້ອນໂຕະ. ແລ້ວແຕ່ຜູ້ໃດມັກຫຼາຍໃສ່ຫຼາຍ ແລ້ວແຕ່ ໃສ່ຫຼາຍແຊບຫຼາຍ ແລ້ວແຕ່ຄົນມັກຫັ້ນນະ. ກະບາດນີ້ກະຄົນເຂົ້າໄປ ຕົ້ມຖິ້ມຕ່າງຫາກເດ້ພີ່ນ້ອງ ອຸໃສ່ຢານາງຕ່າງຫາກເດ້. ເພາະວ່າເຮົາເຮັດໄວ້ດົນເນາະ ໄມ້ເຮົາຕ້ອງຕົ້ມຖິ້ມກ່ອນເດ້ ເພາະວ່າເມືອກ ຄວາມສົ້ມຄວາມຫຍັງຂອງມັນ ຢ່າມັນເກີດນະພີ່ນ້ອງ. ອຸໄປຄົນໄປເລື້ອຍໆ ບາດນີ້ພໍນັ້ນເຮົາກໍປິດຝາໄວ້ ພໍໄດ້ທີ່ຟົດບຸກຈົນນ້ຳແຫ້ງແລ້ວ ເຮົາກໍມາຄົນ ຄົນລອບສອງ. ບາດນີ້ຕະໄຄມັນຈະອອກກິ່ນຫອມ ຫ້ວຍ ພິກທີ່ເຮົາຕົ້ມໄວ້ມັນກໍຈະກິ່ນ ປະສົມປະສານຄຸກເຄົ້າເຂົ້າຫາກັນ ມັນຈະມີກິ່ນຫອມ. ປິດໄຟຕັ້ງໃຫ້ມັນເຢັນຈັກໜ້ອຍ ໃສ່ພິກລົງໄປຊ້ອນໂຕະໜຶ່ງ ໃສ່ເຂົ້າຂົ້ວລົງໄປ 2 ຊ້ອນໂຕະພີ່ນ້ອງ ໃສ່ຜັກຫອມປ້ອມ ຫອມໂບລົງໄປ ແລ້ວແຕ່ເຮົາມັກຫອມຫຼາຍກໍໃສ່ຫຼາຍພີ່ນ້ອງ. ບາດນີ້ເຮັດຈັ່ງໃດຍາຍເຈີຍ ຄຸເຣ ຄຸເຣ ຄຸເຣໃຫ້ມັນເຂົ້າກັນ ເພາະວ່າປາແດກກັບຜົງຊູລົດເຮົາໃສ່ຕັ້ງແຕ່ອຸແລ້ວຫັ້ນນະພີ່ນ້ອງ. ອັນນີ້ເວົ້າສູ່ກັນຟັງ ບ້ານໝູ່ເຈົ້າເຮັດຈັ່ງໃດພີ່ນ້ອງ? ເວົ້າສູ່ຍາຍເຈີຍຟັງແດ່ເດີ ແຕ່ວ່າບ້ານຍາຍເຈີຍເຮັດຈັ່ງຊີ້ນະ ເຮັດກັບເຂົ້າບໍ່ມີຜິດມີຖືກ ແຕ່ວ່າ ອັນນີ້ຄືເວົ້າສູ່ກັນຟັງເນາະ ແຕ່ລະບ້ານແຕ່ລະເມືອງເຮັດຄືກັນ. ພໍເສັດລຽບຮ້ອຍແລ້ວເດ້ ບາດນີ້ພັກໄວ້ໃຫ້ມັນຢູ່ໃນກະທະ ແລ້ວເຮົາກໍມາແຕ່ງເຄື່ອງຄຽງ. ຍາຍເຈີຍໄດ້ໝາກແຕງ ມື້ນີ້ໄປຊື້ຕະຫຼາດໝາກແຕງມາ ໄດ້ໝາກແຕງ ແລ້ວກໍໄດ້ເຄື່ອງຄຽງມັນໄດ້ໜຶ່ງໝາກອຶເນາະ ແລ້ວກໍໄດ້ແຄຣອດ. ແຄຣອດນີ້ເຮືອນພວກຍາຍເຈີຍຂາດບໍ່ໄດ້ ເພາະວ່າບ້ານພວກຍາຍເຈີຍກິນແຄຣອດນະພີ່ນ້ອງ. ມາຕົບແຕ່ງ ຕົບແຕ່ງໄວ້ເຮັດຫຍັງ? ຍາຍເຈີຍໄວ້ຖ່າຍຮູບ ໄວ້ຖ່າຍຄລິບ ແລ້ວກໍແຕ່ງໄວ້ໃຫ້ພໍ່ບ້ານ ເພາະວ່າແຕ່ງໄວ້ລຽບຮ້ອຍ ຄັນພໍ່ບ້ານກໍເພິ່ນກໍຈະມາກິນເຂົ້າກັບລູກຈັ່ງຊີ້ນະ. ບາງເທື່ອກໍລູກມາກິນກ່ອນ ບາງເທື່ອກໍພໍ່ບ້ານມາກິນກ່ອນ ແລ້ວແຕ່ ເພາະວ່າເຮົາເປັນແມ່ບ້ານ ຄືເຮົາຕ້ອງແຕ່ງໄວ້. ແຄຣອດນີ້ຄືຝານບາງໆ ເພາະວ່າແຄຣອດນີ້ຄືກິນສົດພີ່ນ້ອງ ແລ້ວກໍໄດ້ກັບໄຂ່ຕົ້ມພ້ອມ ໄຂ່ຕົ້ມ ຕົ້ມໄຂ່ສາມໜ່ວຍ ຕົ້ມຫຼາຍຢ້ານມັນກິນບໍ່ເບິດພີ່ນ້ອງ. ເຄື່ອງຄຽງຂອງຊຸບໜໍ່ໄມ້ ແລ້ວແຕ່ຜູ້ໃດຊິມີ ທອດປາກໍໄດ້ ທອດປາສົ້ມກໍໄດ້ ແລ້ວແຕ່ຜູ້ໃດມີອັນໃດກໍເຮັດໃສ່ອັນນັ້ນຫັ້ນນະ. ໝູ່ເຈົ້າວ່າເປັນຕາແຊບບໍ່ພີ່ນ້ອງ? ປາດໂທ້ ຫອມຮອດບ້ານໃດ ຫອມຮອດບ້ານໃດ. ຄັນຫອມຮອດໝູ່ເຈົ້າ ຝາກຍາຍເຈີຍຫອມຮອດບ້ານຂ້ອຍພີ້ເດີ ຍາຍເຈີຍຊິຊື່ນໃຈ.